ཏེ་ནེ་ཡང་ཚང་མ་ལ་ཇུ་ཞུས་ཏེ་ནང་། ཏེ་ནེ་འདི་མདང་ང་ཏང་ཏེ་ནེ་སྒྲོལ་མ་སྐྱབས་བདུན་མའི་སྐོར་ལ་ཚིགས་བཅད་ཤོ་ལོ་ཀ་གཉིས་ང་ཏང་ཞུས་ཚར་ཏེ་ཧ་ལ་ལེ། ད་དེ་རིང་ཏེ་ནེ་ཚིགས་བཅད་ཤོ་ལོ་ཀ་གསུམ་པ་ཨིན་ནོག། སྐྱོད་པ་དང་ཚིགས་བཅད་ཤོ་ལོ་ཀ་གསུམ་པའི་ནང་ང་ད་ཅི་གསུང་ང་མཛད་དེ་ཀྱག་ཟེར་ན་འི་བོའི་ཏེ་ནེ་བརྗོད་བྱ་ཙོགས་པོ་མོལ་དགོས་ཤེས་པོ་ད་ཅི་གསུང་ང་མཛད་དེ་ནོག་ཟེར་ན། འོ་ད་ཏེ་ནེ་ང་ཏང་ད་འཁྲུལ་པའི་ལམ་ཞུ་ནོག་པ་ཧ་ལ་ལེ། འཁྲུལ་པའི་ལམ་ལ་ཏེ་ནེ་ང་ཏང་མི་འཇུག་ཅེས་སི་ཕི་ཡ། འཁྲུལ་པའི་ལམ་ལ་ཏེ་ནེ་མི་འཇུག་ཅེས་སི་ཕི་ཡ་ང་ཏང་གསོལ་བ་བཏབ་པ་མཛད་ཅེས་དང་། ཏེ་ནེ་ཡང་འཁྲུལ་པ་མེད་པའི་ལམ་མི་ཏེ་ནེ་ང་ཏང་ད་ཏེ་ན་འགག་སྐྱིལ་དང་། ཏེ་ནེ་ང་ཏང་གནོད་པ་ཙོགས་ཅི་ཡོང་ན་ད་ཏེ་ཚང་མ་ཞི་ཅེས་སི་ཏེ་ནེ་རྗེ་བཙུན་སྒྲོལ་མ་ང་ཏང་གསོལ་བ་བཏབ་པ་མཛད་དེ་ཀྱག། འོ་ད་ཏེ་ནང་ནང་ཏེ་ནེ་ང་ཏང་དང་པོ་དང་པོ་ཏེ་ནེ་འཁྲུལ་པའི་ལམ་ལ་ཏེ་ནེ་མི་འཇུག་པར་གསོལ་བ་བཏབ་པ་བོའི་ཚིགས་བཅད་པོ་ཅི་ཨིན་ཀྱག་ཟེར་ན། ད་ཆོས་སྙིང་ནས་རྒྱུད་ལ་མ་སྐྱེས་པར། ཐ་སྙད་ཚིག་གི་རྗེས་འབྲངས་ནས། གྲུབ་མཐའ་ངན་པ་བསླུས་པ་ལ། ཡུམ་ཡང་དག་གི་ལྷ་མོ་བསྐྱབ་ཏུ་གསོལ་ཞུ་ཁན་བོ་ཨིན་ཀྱག་ཧ་ལ་ལེ། ད་འི་ནང་ནེ་ང་ཏང་ཚིག་གི་འགྲེལ་པ་ཙོགས་པོ་ཆོས་སྙིང་ནས་ཏེ་ནེ་རྒྱུད་ལ་ཏེ་ནེ་མ་སྐྱེས་པར་ཞུ་ཁན་ནི་དོན་དག་པོ་ཅི་ཨིན་ཀྱག་ཟེར་ན། ད་གཙོ་བོ་མང་ཆེ་བ་འི་ཀ་ཏེ་ནེ་ཆོས་པོ་ཏེ་ནེ་བདག་ཅག་གི་སྟོན་པ་ཏེ་ནེ་སངས་རྒྱས་ཤཱཀྱ་ཐུབ་པ་མཉམ་མེད་ཏེ་ནེ་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་གསུང་ང་མཛད་ཁན་ནི་ཁོང་གི་ཞལ་ནེ་གསུང་ང་མཛད་ཁན་ནི་ཧ་ལ་ཏེ་ནེ་ཆོས་ཀྱི་གདམས་ངག་དང་། འོ་ཏེ་ད་ཆོས་ཀྱི་གདམས་ངག་དང་ཏེ་ནེ་དོན་དམ་པ་ཞུ་ནོག་པ། ད་དོན་དམ་པ་ཞུ་ཅེས་དོན་དག་པོ་ཏེ་གནས་ལུགས་ངོ་མ་བོ། ཏེ་ནེ་སངས་རྒྱས་བཅོམ་ལྡན་འདས་གཙོ་བོ་སངས་རྒྱས་བཅོམ་ལྡན་འདས་ཀྱི་ཆོས་ཀྱི་གདམས་ངག་གི་ཏེ་ནེ་གནས་ལུགས་ངོ་མ་བོ། ད་ང་ཏང་གནས་ལུགས་ངོ་མ་ཞུ་ན་དོན་དམ་པ་ཡ་གནས་ལུགས་ངོ་མ་ཟེར་ན་ཨིང་ལིཤ་ཀུན་ནེ་ང་ཏང་ཀ་ཟུག་ཞིག་ཞུ་ཟེར་ན་ཊུ་ཨེ་སེན་སི་ཞུ་ན་འགྲིག་ཅན་པ་ད་ལེ། ཊུ་ཨེ་སེན་སི་ཧ་ལ་ལེ། ཏེ་གནས་ལུགས་ངོ་མ་བོ། འོ་ད་ཏེ་ནེ་ཀ་ཟུག་ག་ང་ཏང་འོ་ཏེ་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་ཁན་ནི་གདམས་ངག་ཏེ་ནེ་པ་ཏེ་ནེ་ང་ཏང་ད་འཁྲུལ་པ་མེད་ཁན། ཏེ་ནེ་སངས་རྒྱས་ཀྱི་ཏེ་ནེ་གསུང་ངི་ནང་བདེན་པའི་ཏེ་ནེ་ཅང་འཁྲུལ་པ་མེད་ཀྱག། ཏེ་ནེ་བདེན་པའི་སངས་རྒྱས་ཀྱི་གསུང་པོ་བདེན་པ་ཨིན་ཀྱག། ཏེ་ནེ་ཏེ་བདེན་པ་ཏེ་ནེ་དོན་དམ་པ་ཨིན་ཀྱག་ཧ་ལ་ལེ། ཁོང་ངི་གསུང་ང་མཛད་ཁན་ནི་གདམས་ངག་པོ་དོན་དམ་པ་ཨིན་ཀྱག། གནས་ལུགས་པ་ངོ་མ་ཁོ་རང་ཀ་བོའི་ནང་ལྷད་མ་ཞུགས་ས། ཀ་བོའི་ནང་སྐྱོན་གྱི་དྲི་མ་མ་ནེ་མེད་ཁན་པ་གཙང་མ་ཨིན་ཁན་བོ། ཏེ་ནེ་ཏེ་བོ་ང་ཏང་སྙིང་ནས། ཏེ་ནེ་སྙིང་ཞུ་ཅེས་དོན་དག་པོ་ང་ཏང་སེམས་མི་གཏིང་ནས། ཡ་སེམས་མི་ཏེ་ནེ་དངོས་པོའི་གནས་ལུགས་ཀྱི་ཀ་ཁྱོངས་ཏེ། ཏེ་སངས་རྒྱས་བཅོམ་ལྡན་འདས་སི་ཆོས་པོ་གདམས་ངག་པོ་ཏེ་ནེ་ང་ཏང་ཡིད་ཆེས་དང་ཏེ་ནེ་དད་པའི་ཐོག་ནེ་མོལ་ཏེ་ནོག་ད་ལེ། ཧ་ལེ། ད་ཨིན་ན་ཟོ་ང་ཏང་ཀ་བོ་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུང་ངི་དོན་དག་པའི་ནང་ང་བདེན་པའི་ཏེ་ནེ་ད་ཏེ་བོའི་ནང་ང་དོན་དག་ངོ་མ་བོ་ཅི་འདུག་ཏེ་བོ་མཁྱེན་ཏེ་ཧ་ལ། ཏེ་ནེ་ཏེ་བོའི་ང་ཏང་སེམས་མི་ཀ་སྙིང་དཀྱིལ་ལ། ཏེ་ནེ་ཏེ་བོ་དཔྱད་པ་ཅོས་ཏེ་ཏེ་ནེ་ཏེ་བོ་ང་ཏང་གོ་མ་ཐོས་ཏེ་ཏེ་ནེ་ཏེ་བོ་ང་ཏང་བསམ་སྟེ་ཏེ་ནེ་ཏེ་བོ་ང་ཏང་སྒོམ་སྟེ་ཏེ་ནེ་ཏེ་ཀ་ནེ་ཡིད་ཆེས་སི་ཏེ་ནེ་དད་པའི་ཐོག་ནེ་ཏེ་ནེ་ང་ཏང་སེམས་མི་རྒྱུད་དེ་ཀ་ཧ་ལ་ཆོས་སྙིང་ནས་རྒྱུད་ལ་རྒྱུད་ཞུ་ཅེས་སུམ་ཀ་ང་ཏང་སེམས་པའི་རྒྱུད་དེ་ནོག་པ་ཧ་ལ། སེམས་སི་རྒྱུད་དེ་ནང་དུ་ཏེ་ནེ་ད་ཅི་ཡོད་ཀྱག་ཟེར་ན། འི་ཟུག་ག་ང་ཏང་ཏེ་བོ་དངོས་སུ་ཏེ་ནེ་དག་ས་གལ་ཏེ་འོ་ཏེ་འོ་ན་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་ཁན་ནི་མ་སྐྱེས་བར་དུ་འོ་ལེ་མ་སྐྱེས་བར་དུ་ཟེར་ན་འོ་ཏེ་ཆོས་སི་དོན་དག་ཚང་མ་ཆོས་སྙིང་ནས་རྒྱུད་ལ་མ་སྐྱེས་བར་འོ་ལེ་མ་སྐྱེས། ད་འི་ཟུག་ག་ཆོས་སི་དོན་དག་ངོ་མ་མཁྱེན་དགོས་སེད་ཀྱག་པ། ཡིད་ཆེས་སི་སྒོ་ནེ་ང་ཏང་མཁྱེན་དགོས་སེད་ཀྱག་པ། ཧ་ལ་དད་པའི་སྒོ་ནེ་ཡིད་ཆེས་དང་དད་པའི་སྒོ་ནེ་ང་ཏང་སེམས་མི་རྒྱུད་དེ་ཁེ་ཏོག་ག་ཏེ་བོ་ང་ཏང་བཀལ་དགོས་སེད་ཀྱག་པ། ཡུལ་ཏེ་བོ་ཏེ་ནེ་ང་ཏང་ཏེ་བོ་བཀལ་མ་ཉན་ན། དངོས་སུ་ཏེ་ནེ་ང་ཏང་མ་བྱུང་ང་། དངོས་སུ་ཏེ་བོ་ང་ཏང་སེམས་མི་ཁེ་ཏོག་ག་བཀལ་མ་ཉན་ན། ང་ཏང་མ་སྐྱེས་པར་ཏེ་ཚུགས་པ་ཧ་ལ། ད་ཏེ་བོ་ཏེ་ནེ་ཐ་སྙད་ཀྱི་ཚིག་གི་རྗེས་སུ་འབྲངས་ཏེ་མོལ་ལ་ནོག། ད་མ་སྐྱེས་པར་ཟེར་ཅེས་དོན་དག་པོ་དངོས་སུ་མ་བྱུང་བར་དཔེར་ན་ཏེ་བོ་ཞུ་ནོག་ཧ་ལ་ལེ། ཀ་ཟུག་ག་ང་ཏང་སེམས་མི་ཁེ་ཏོག་ག་བཀལ་མ་ཉན་ན་ལུས་ཏེ་ཨིན་ཀྱག། ང་ཏང་སྐྱེ་མ་ཉན་ན་ཨིན་ཀྱག་ཟེར་ན། ད་ཏེ་བོའི་ནང་ཏེ་བོ་མོལ་ནོག་ལེ། ཆོས་སི་ཏེ་ནེ་ང་ཏང་བདེན་པ་ཙོགས་པོ་གནས་ལུགས་ངོ་མ་ཙོགས་པོ་ང་ཏང་མ་རྟོགས་ས་ཨིན་ཀྱག། ད་མ་སྐྱེ་ཡ་ཨིན་ན། ཏེ་ན་ཙོགས་ལ་ང་ཏང་ཉམས་རྟོགས་ཞུ་ཆོག་པ་ལེ། ཉམས་རྟོགས་ཀྱི་སྒོ་ནེ་ ཉམས་རྟོགས་ཀྱི་ཁྱད་པར་པོ་ང་ཏང་མེད་དེན་ཀྱག་ཏེའོ། དེ་ཉམས་རྟོགས་ཞུ་ཅེས་དོན་དག་པོ་ཅི་ཨིན་ཀྱག་ཟེར་ན་ད་ཉམས་རྟོགས་ཟེར་experience and realization པོ་ཏེའོ་ཏེ་ནེ་ང་ཏང་མ་ཆ་ན་མ་སྐྱེ་ནོག་མོལ་ཏེ་ནོག་ལེ། ད་ཏེའོ་མི་ཆ་ཅེས་མི་སྐྱེ་ཅེས་སི་དོན་དག་པོ་ཅི་ཨིན་ཀྱག་ཟེར་ན། ཐོས་པ་ཙམ་ལ་ཧ་ལ་ཐོས་པ་ཙམ་ལ་ཏེ་ནེ་ང་ཏང་ཚོར་ཚོར་ཀྱག་པ། ང་ཏི་རྣམ་ཅོག་ནེ་ཚོར་ཀྱག་པ། ང་ཏི་སྙན་ནེ་ཚོར་ཀྱག་པ། ཨིན་ནའང་བསམ་པ་དང་སྒོམ་པའི་ཏེ་ནེ་ཉམས་མྱོང་མེད་ཁན་པའི་བཞག་སྟེ་ཧ་ལ་ཏེའོ་སེམས་མི་ཁེ་ཏོ་བ་ང་ཏང་སྐལ་མ་ངེ་ན་ཨིན་ཀྱག་ཅིག་སྐྱོད་ད། ཏེ་ནེ་ཏེ་བའི་བཞག་སྟེ་ཅི་ཆེད་ཀྱག་ཟེར་ན་ང་ཏི་སེམས་མི་རྒྱུད་པོ་ཧ་ལ་ཏེ་ནེ་ང་ཏང་སྨིན་མ་སྨིན་པ་སང་སེམས་རྒྱུད་པོ་མ་སྨིན་པ་སང་མ་ཚོས་པ་སང་འོ་ཏེ་ཆོས་སི་དོན་གོ་བ་དོན་དག་པོ་ཉམས་མྱོང་ན་ཁྱོང་མ་ཉན་པ་སང་ཏེའོ་ཏེ་ནེ་ང་ཏི་སེམས་མི་ཁེ་ཏོ་བ་སྐལ་ན་སེམས་མི་ཏེ་ནེ་རྒྱུད་པོ་མ་སྨིན་པ་སང་ཏེའོ་འབྲས་བུ་མེད་པར་འགྱུར་ཏེ་ནོག་མོལ་ཏེ་ནོག་ད་ལེ། ང་ཏང་ཧ་ལེ་དཔེར་ན་ང་ཏང་བྱམས་སྙིང་རྗེ་ཞིག་སྒོམ་མེད་ནང་ཏེ་བྱམས་སྙིང་རྗེ་སྒོམ་ཅེས་སི་ཁོའི་དང་པོའི་ཏེ་ནེ་བྱམས་དང་སྙིང་རྗེ་ཏེ་ནེ་བོ་ཆོས་ཨིན་ནོག་པ། ཏེ་ཆོས་པོ་ཆོས་སི་ཏེ་ནེ་གནས་ལུགས་ངོ་མ་བོ་ང་ཏང་མཁྱེན་མ་མཁྱེན། ཏེའོ་སེམས་མི་ཁེ་ཏོ་སྐལ་མ་ཉན་པ་སང་ཏེ་ནེ་ང་ཏང་འབྲས་བུ་མེད་ཁན་སྐྱོད་དེ་སྙིང་རྗེ་ཚ་བོ་ཨང་བ་ང་ཏང་ད་ཁོང་ཁྲོ་ཡོང་ཅེས། ཧ་ལ་ཏེ་ནེ་ང་ཏང་གཞན་མ་ཞེ་སྡང་ཅོ་ཅེས། གཞན་མ་ཚིག་ཅེས། འོ་ཚིག་པ་སང་འོ་ཏེ་འབྲས་བུ་མེད་དེ་ནོག་མོལ་ཏེ་ནོག་ལེ། ཏེའོ་ཅི་ཕི་ཨིན་ཀྱག་ཟེར་ན། འོ་ཏེ་སེམས་མི་ཉོན་མོངས་པ་སེལ་མ་སེ་ཨ་ཅག་ང་ཏང་སེལ་ཅེས་སི་ཏེ་ནེ་ནུས་པ་མེད་ཁན་གྱུར་ཏེ་ཀྱག་ད་ལེ། ཉོན་མོངས་སི་ནུས་པ་སེལ་ནུས་པ་ཨེ་ནར་ཇི་ཧ་ལ་ལེ། ཁོའི་ཤུགས་པོ་ཁོའི་པ་ཝར་པོ་ནུས་པའོ་ང་ཏང་ཉོན་མོངས་པ་སེལ་ཅེས་སི་ནུས་པ་ཡོད་ན་འོ་ད་ཏེ་ནེ་སེམས་པོ་ཅི་དང་རྒྱུད་སྨིན་ཏེ་ཏེ་ནེ་བདེན་པའི་ཏེ་ཀ་ནེ་འབྲས་བུ་འབྱུང་ཅེས་ནོག་པ། ཏེའོ་མི་རུག་མོལ་ཏེ་ནོག་ད། སེམས་མི་རྒྱུད་དེ་ཁེ་ཏོ་ང་ཏང་ཁྱོང་མ་ཉན་ན་ནོག་མོལ་ཏེ་ནོག་ད། ཁྱོང་མ་ཉན་པ་སང་ཏེ་བའི་བཞག་སྟེ་ང་ཏང་ཏེ་ནེ་བྱང་ཆུབ་ཀྱི་སེམས་ཞུ་ཁན་བོ་བོ་དྷི་ཙིཏྟ་ཞུ་ཁན་བོ་ང་ཏང་ཏེ་ནེ་མ་སྐྱེ་ནོག་མོལ་ཏེ་ནོག་འོ་ན་མ་སྐྱེ་ན་ཅི་ཡོད་ཀྱག་ཟེར་ན་ཏེ་ནེ་སེམས་ཅན་ཐམས་ཅད་དེ་དོན་ལ་ང་ཏང་སེམས་བསྐྱེད་ཉན་ན་མ་ནོག་མོལ་ཏེ་ནོག་ཧ་ལ་སེམས་བསྐྱེད་ཟེར་ན་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་ཁན་བོ་ང་ཏང་སེམས་མི་ཁེ་ཏོ་ག་ཐ་སྙད་དེ་ཚིག་སི་ང་ཏང་ཟེར་སྟངས་ཅི་ཞིག་མ་ནེ་དོན་དག་ངོ་མ་བོ་ཏེ་ནེ་ང་ཏིའི་སེམས་པོ་སེམས་ཅན་ནི་དོན་དག་ག་སྐྱེད་མ་ཉན་ན་ནོག་མོལ་ཏེ་ནོག་སྐྱེད་མ་ཉན་པ་སང་ཏེ་ནེ་སྙིང་རྗེ་ཆེན་པོའི་སེམས་མ་སྐྱེ་ཡ་ནོག་མོལ་ཏེ་ནོག་ལེ། ཨ་ལེ་ཏེ་ན་ཙོགས་ལ་ཏེ་ནེ་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་པའི་ཏེ་ནེ་སྨོན་ལམ་བང་མེད་ཁན་པའི་བཞག་སྟེ་ཏེ་ནེ་སྙིང་རྗེ་ཆེན་པོ་དང་ཏེ་ནེ་སེམས་ཅན་ཐམས་ཅད་ལ་ཏེ་ནེ་དོན་པོ་ང་ཏང་ཅོ་མ་ཉན་ན་ནོག་མོལ་ཏེ་ནོག་འོ་ཏེ་ནེ་ང་ཏང་ཅི་ནོག་ཟེར་ན། ཆོས་པོ་སྙིང་ནེ་རྒྱུད་ལ་མ་སྐྱེས་ཁན་པའི་བཞག་སྟེ་ནོག་མོལ་ཏེ་ནོག་ད་ལེ་ཧ་ལ་ལེ། དཔེར་ན་ཏེ་མོལ་ཏེ་ནོག་ང་ཏང་དག་ས་ད་ཅི་ཨིན་ཀྱག་ཟེར་ན་ཏེའོ་བདེན་པ་ཏེ་ནེ་ང་ཏང་ཕྱི་ཆོས་ཟེར་ནོག་ཕི་ལོག་གི་ཆོས་ཟེར་སྤྱོད་པ་ཙམ་ཅ་ན་འགྲིག་ག་ནོག་བསམ་ཁན་ནི་དོན་དག་པོ་ནོག་དཔེར་ན་ད་ཕྱི་ཆོས་ཟེར་ཅེས་དོན་དག་པོ་ང་ཏང་སངས་རྒྱས་མ་ཡིན་པའི་གྲུབ་མཐའ་ནོག་ལེ། ང་ཏང་ནང་པའི་གྲུབ་མཐའ་མ་ཡིན་གྲུབ་མཐའ་ཏེ་ནེ་སྨྲ་བའི་ཆོས་ཟེར་ཏེ་ཧ་ལ་ལེ། དཔེར་ན་ཏེའོ་ཅི་ཨིན་ཀྱག་ཟེར་ན་བླ་མ་དམ་པ་ལ་ཏེ་ནེ་གུས་པར་མ་བསྟེན་ཁན་པའི་བཞག་སྟེ་ནོག་མོལ་ཏེ་ནོག་ཏེ་ནེ་རང་ངི་སེམས་མ་དཔྱད་པ་མ་ཅོ་ཁན་པའི་བཞག་སྟེ་ཏེ་བའི་བཞག་སྟེ་ང་ཏང་ཏེ་ནེ་ཆོས་པོ་ཏེ་ནེ་སྙིང་ངི་རྒྱུད་དེ་ཀ་སྐལ་མ་ཉན་ན་ནོག་གེ་མོལ་ཏེ་ནོག་ད་ལེ། དོན་དག་པོ་ལེ་དང་པོ་ཧ་ལ་ཆོས་སྙིང་ན་རྒྱུད་ལ་མ་སྐྱེས་པར་ཟེར་ཁན་བོ། ད་མོལ་ཏེ་ནོག་ལེ། ཐ་སྙད་ཚིག་གི་རྗེས་འབྲང་ལ། ད་ཐ་སྙད་ཚིག་གི་རྗེས་ཟེར་ཐ་སྙད་ཟེར་ཁན་བོ་ཚིག་ཙམ་གྱི་དོན་ཙམ་ཅིག་མེན་པ་ལེ། ཧ་ལ་ཚིག་ཙམ་ཅིག་མེན་པ། ད་ཐ་སྙད་དང་ང་ཏང་སྤྱིར་བཏང་ང་ཏང་ཅི་ཚང་མ་ཐ་སྙད་དེ་ནོག་པ་ལེ། སྒྲོལ་མ། བསོད་ནམས། ཏེ་ནེ་ལས། ཏེ་ཚང་མ་ཐ་སྙད་ཅིག་ཨིན་ནོག་པ། མིང་ཚིག་མིང་ངི་ཐ་སྙད་ཅིག་ཨིན་ནོག་པ། འོ་ཏེ་ཐ་སྙད་དཔེར་ན་བྱང་ཆུབ་སེམས་ཟེར་ཁན་བོ་ཐ་སྙད་ཅིག་ཨིན་ནོག་ཧ་ལ་ལེ། ད་ཏེ་བྱང་ཆུབ་སེམས་ཟེར་ཁན་བོ་རྒྱུད་དེ་ཁེ་ཏོ་ག་ང་ཏང་སྐལ་མ་ཉན་ན་ཨ་ལ་ཏེ་ནེ་ཐ་སྙད་ཙམ་ཚིག་ཙམ་མ་ལུས་སོང་སྟེ་ནོག་མོལ་ཏེ་ནོག་འོ་ད་ཏེ་ནེ་ང་ཏང་ཆོས་ཀྱི་མིང་ཚིག་ད་ཏེ་ན་ཙོགས་ལ་ང་ཏང་ཅིག་ཅིག་སྤྱིར་བཏང་ཐ་སྙད་ཅིག་ན་གཉིས་པ་ཏེ་ནེ་ང་ཏང་ཆོས་སི་མིང་ཚིག་ག་བརྡ་སྤྲོད་ཚང་མ་ནོག་པ་ལེ། གའོ་ཏེ་ནེ་ང་ཏང་དག་ས་བྱ་ཀ་རན་གྲེ་མར་ཞུ་ཅེས་མེད་ན་ཧ་ལ་ལེ། ཕྱག་འཚལ་ཟེར་ཏེ་ཕྱག་འཚལ་ལོ་ཟེར་ཅེ་ན་ཕྱག་འཚལ་ཟེར་ཁན་བོ་ཐ་སྙད་ཅིག་ཨིན་ནོག་ཧ་ལ་ལེ། ཏེ་ནེ་ལོ་ཏ་ག་ཅིག་ན་ཏེ་ཚང་མ་ང་ཏང་དག་ས་ཅིག་ཡ་ནོག་ལེ། ཅི་ཙོགས་ལེ། རྫོགས་ཚིག་ཨིན་ནོག་ཧ་ལ་ལེ། སོང་པ་སང་འོ་ཏེ་ཚང་མ་བརྡ་སྤྲོད་ཙོགས་ཤིག་ཡ་ང་ཏང་ལུས་སོང་སྟེ་ནོག་ཧ་ལ་ལེ། ད་ཏེ་ནེ་མིང་ཚིག་གི་ཏེ་ནེ་ད་ཀ་ཟུག་ཤིག་ཨིན་ཀྱག་ཟེར་ན་འོ་ད་ཐ་སྙད་ཀྱི་ཚིག་གི་རྗེས་སུ་འབྲངས་ཏེ་མིང་དང་ཚིག་གི་རྗེས་སུ་འབྲངས་ཏེ་རྗེས་སུ་འབྲངས་ཏེ་ཟེར་ན་go after, go after the words and go after the sentence ཡ་ཙོགས་ཤིག་ཏེ་ན་མཇུག་མ་འབྲངས་ཏེ་སོང་སྟེ་ཏེ་ནེ་ང་ཏང་ཚིག་དང་དོན་ཙམ་ལ་ཏེ་ནེ་ཆགས་པའི་འོ་ཆགས་པ་སང་ཏེ་སྐྱོན་ཨིན་ནོག་མོལ་ཏེ་ནོག་ཚིག་དང་དོན་ཏེ་བོའི་ དོན་དག་ངོ་མ་ཧ་མ་གོ་ལ་སེམས་མི་ཁེ་ཏོག་ག་ང་ཏང་ངི་རྒྱུད་ལ་སྐྱེ་མ་ཉན་པ་སང་ཚིག་དང་དོན་ཙམ་ལ་ཆགས་ཏེ་ཆགས་པ་སང་ཏེ་ཆགས་ཀ་ནི་སྐྱོན་ཨིན་ནོག། ཏེ་ཀ་ནི་ང་ཏང་སེམས་མི་ཀ་ང་ཏང་མ་ཕན་ན་ཅང་མ་ཕན་ན་ནོག་མོལ་ཏེ་ནོག། དཔེར་ན་ཆོས་ཀྱི་མིང་ཚིག་ང་ཏང་ཅབ་ཙམ་ཞིག་མཁྱེན་ནེད་ན་ཏེ་བོ་ཏེ་ནེ་ཨོ་ཧོ་ད་ང་ཙམ་ཞིག་ཤེས་སག་བསམ་ཀ་ནི་དགའ་བ་ཡོང་ངད་ཀྱག་པ་ལེ། ཏེ་དགའ་བ་བོ་ད་རྒྱལ་ལ་ཨིན་ཀྱག་པ། ཨིན་ནའང་ཏེ་བོ་སེམས་མི་ཁེ་ཏོག་ག་གལ་ཏེ་ཐོ་རེ་ཀ་ཀ་ང་ཏང་དོན་དག་ངོ་མ་བོའི་ཀ་བཀོལ་དགོས་སེ་དོན་དག་ངོ་མ་བོའི་ཀ་ཉམས་ལེན་ཅོ་དགོས་སེ་ཏེ་ནེ་ཏེ་ཟ་ནེ་མ་ཕན་ན་ཏེ་ནེ་ང་ཏང་ཆོས་ཀྱི་མིང་ཚིག་ཙམ་ལ་ཏེ་ནེ་ང་ཏང་ཐ་སྙད་ཅིག་ལུས་སོང་སྟེ་ནོག་མོལ་ཏེ་ནོག། དཔེར་ན་ང་ཏང་འགྲེལ་བཤད་དང་ཏེ་ནེ་ང་ཏང་གཞུང་ཚང་མའི་འགྲེལ་བཤད་དང་ཏེ་ནེ་ང་ཏང་ནང་པའི་ལི་ཊེ་རེ་ཅར་ཚང་མའི་འགྲེལ་བཤད་པོ་ང་ཏང་མ་ནེ་ཤུགས་པད་ཤུགས་ཅན་དང་མཉམ་པོ་ང་ཏང་མོལ་ཐོབ་མཁན་ཅིག་མ་ནེ་དྲག་པོ་ན་མཉམ་པོ་ཞལ་ནེ་མོལ་ཐོབ་མཁན་ཅིག་ཨིན་ན་ཡང་ཧ་ལ་འོན་ཀྱང་ང་ཏང་དོན་དམ་པའི་ཏེ་ནེ་རྟོགས་པ་མེད་ན་མ་ཕན་ན་ནོག། ཏེ་དོན་དམ་པའི་རི་ཡ་ལི་ཊི་ནང་ང་ཏེ་ཨེ་སེན་སི་པའི་ནང་ང་ཊུ་རུ་ནེ་ཅར་པའི་ནང་ཁོང་ནེ་སེམས་མི་ཁེ་ཏོག་ག་བཀལ་མ་ཉན་ད་ཡོད་ན་ད་ཚིག་ཙམ་ཅིག་ལུས་ཏེ་ནོག་ཧེ་མོལ་ཏེ་ནོག་ཧ་ལ། ཏེ་བོ་ཏེ་ཙམ་ཏེ་ནེ་ཕན་ན་མ་ནོག་མོལ་ཏེ་ནོག། ཨིན་ནའང་ད་གསུང་ཅེས་སི་ཕན་ཡོན་དང་གཞན་ལ་བསྟན་ཅེས་ཕན་ཡོན་ད་ཨིན་ཀྱག་པ། ད་སོ་སོ་རང་རང་ང་མོལ་ཏེ་ནོག་ཧེ། རང་རང་ཏེ་ཁེ་ཏོག་ག་ཏེ་བོ་ང་ཏང་ཅིག་བཀལ་མ་ཉན་ན་ཡོད་ན་ཏེ་བོ་ཏེ་ནེ་དོན་དམ་པའི་རྟོགས་པ་བོ་དངོས་ཡོད་གནས་ཚུལ་ལི་ཏེ་ནེ་ཅིག་ག་བོ་རྟོགས་པ་ཙོགས་པོ་ང་ཏི་སེམས་མི་ཀ་མེད་ན་ཏེ་ཐ་སྙད་ཅིག་ག་ལུས་ཏེ་ནོག་མོལ་ལ་ནོག། དཔེར་ན་ང་ཏང་ཕྱི་རོལ་གྱི་སྤྱོད་པ་ཙམ་ལ་བརྟེན་པ་ཟེར་ཏེ་ཧ་ལ་ལེ། དཔེར་ན་ཐོས་པ་ཙམ། ཕི་ལོག་ནེ་ཐོས་ཀྱག་ཧ་ལ། ཐོས་པ་ལ་ཆགས་ཀྱག། ང་ཏང་ཏེ་ཐོས་པ་པ་ཆགས་ཀྱག་པ་ཨིན་ནའང་ང་ཏང་བསམ་པ་དང་སྒོམ་པ་གཉིས་ཀ་མ་ནེ་ཅོ་མ་ཅོ་ཨ་བཞུགས་ཏེ་ཡོད་ཀྱག། ཏེ་ནེ་གཞུང་ངི་ཚིག་ཀུན་མ་ནེ་པད་ང་ཏང་ལི་ཊེ་རེ་ཅར་དང་ཏེ་ནེ་ང་ཏང་ནང་པའི་གཞུང་ངི་ཚིག་ཚང་མ་པད་ཤེས་ཏེ་ཡང་ཏེ་ནེ་མཁས་པ་ཨིན་ཀྱག་པ། ཨིན་ན་ཡང་ཏེ་ཉམས་ལེན་ནི་ཀ་ཉམས་ལེན་ནི་ཏེ་ནེ་ཉམས་མྱོང་ངི་ཀ་ང་ཏང་བཀལ་མ་ཉན་ན་ཨིན་ཀྱག། འོ་ད་འོ་ཏེ་ཙོགས་ཤིག་ཡང་ང་ཏང་ཞུས་ཀྱག་ཧ་ལ་ལེ། དཔེར་ན་ང་ཏང་ཏེ་བོ་ཏེ་ཞུས་ཀྱག་པ་ལ། འོ་ད་རང་ངི་སེམས་སི་ནང་ཏེ་ནེ་གདམས་ངག་གི་ཚུལ་ལ་ཏེ་བོ་བདེན་པའི་ཏེ་ནེ་སྦྱར་ཉན་ནེད་ན་ཏེ་ནེ་དྲག་པོ་ཨིན་ཀྱག། གལ་ཏེ་གདམས་ངག་ཆོས་ལ་སྦྱར་མ་ཉན་ན་ཏེ་ནེ་ཚིག་སྐམ་པོའི་ཏེ་ནེ་ང་ཏང་ཚིག་སྐམ་པོའི་ཀ་ལུས་སྐྱོད་དེ་ཀྱག། འོ་ཏེ་ཚིག་སྐམ་པོའི་ཅི་ཡོད་ཀྱག་ཟེར་ན་ཏེ་ནེ་དོན་དག་གི་སྙིང་པོ་ཙོགས་པོ་ཏེ་བོ་ང་ཏང་ན་མ་བཞུགས་ས་ཡོད་ཀྱག་ཧ་ལ་ལེ། དཔེར་ན་ཏེ་ཞུ་ན་སྟོང་པ་ཉིད་དི་ཚིག་ཞིག་ང་ཏང་མཁྱེན་ནེད་ཀྱག་པ། ཨིན་ནའང་སྟོང་ཉིད་པོ་མ་རྟོགས་ས་ཡོད་ཀྱག། བྱང་ཆུབ་ཀྱི་སེམས་མི་ཏེ་ནེ་མིང་དང་ཚིག་མཁྱེན་ནེད་ཀྱག་པ། ཨིན་ནའང་སེམས་བསྐྱེད་པོ་སལ་མ་ཉན་ན་ཡོད་ཀྱག། ཕ་རོལ་ཏུ་ཕྱིན་པའི་ཏེ་ནེ་ཕ་རོལ་ཏུ་ཕྱིན་པ་ང་ཏང་མཁྱེན་ནེད་ཀྱག་པ། ཨིན་ནའང་ཉམས་ལེན་ང་ཏང་མཛད་མ་ཉན་ན་ཡོད་ཀྱག། འོ་ད་འོ་ཏོ་ཡུ་ཡོད་ན་འོ་ད་ཡུ་ནི་ཏེ་ནེ་ཆོས་ལ་འཇུག་པའི་ཏེ་ནེ་སྐབས་སི་ཏེ་ནེ་ཉེས་སྐྱོན་ཆེ་ཤོས་ཤིག་ཨིན་ནོག་ཧེ་མོལ་ཏེ་ནོག་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ཚིག་གི་ཤེས་ཡོན་དང་ཏེ་ནེ་དོན་ནི་རྟོགས་པ་གཉིས། ཚིག་སི་ཤེས་སི་ཡོན་ཏན་པོ་དང་དོན་པོ་སེམས་མི་ཁེ་ཏོག་ག་ང་ཏང་བཀལ་མ་ཉན་ན་ཁ་བྲལ་ཏེ་ཡོད་ན་ཏེ་ནེ་མ་ཕན་ན་ཨིན་ནོག་མོལ་ཏེ་ནོག། ཏེ་ནེ་ད་ཏེ་མ་ཚད་ཏེ་ནེ་ཕལ་ཆེར་ཏེ་ནེ་ང་མཁས་པ་ཨིན་ཟེར་ཁན་ནི་ཏེ་ནེ་ཉམ་པའི་ཏེ་ནེ་ང་རྒྱལ་སྐྱེ་ཅེས་པོ་མ་གཏོགས་ཏེ་ནེ་ཏེ་དོན་དག་ངོ་མའི་ཀ་མ་ལེབ་བ་ཡོད་ཀྱག་མོལ་ནོག། ད་དོན་དག་ངོ་མའི་ཀ་ལེབ་ན་ལེབ་པོ་ཀ་ཟུག་ག་ཡོད་ཀྱག་ཟེར་ན་ལེབ་ཅེས་སི་ཕི་ཡ་ཚིག་དང་དོན་གཉིས་ཀ་ཟུང་དུ་འཇུག་སྟེ་ཏེ་ནེ་སྦྱར་ཏེ་སེམས་མི་ཁེ་ཏོག་ག་བཀལ་དགོས་སེད་ཀྱག། ཏེ་ནེ་ང་ཏང་ཐོས་པ་ཚོར་རེད་ཀྱག་པ། ཚོར་ཏེ་ང་ཏང་སན་ནེད་ཀྱག་པ། ཏེ་སན་ཁན་ནི་ཏེ་ནེ་རྗེས་སུ་འབྲངས་ཏེ་སྐྱོད་དེ་ཏེ་ནེ་བསམ་པ་དང་སྒོམ་པ་དངོས་སུ་ཅོ་ཉན་ནེད་ན་འོ་ད་ཏེ་བོ་ཏེ་ནེ་ཐ་སྙད་ཚིག་སི་ཏེ་ནེ་རྗེས་སུ་འབྲངས་ཏེ་ཏེ་ནེ་ཡོད་ན་ཡང་ཧ་ལ་ཡོད་ན་ཡང་ཁོ་དོན་དག་ངོ་མའི་ཀ་ཁྱེལ་ཉན་ཏེ་ནོག། ཏེ་ནེ་གཞུང་ངི་དོན་དང་རང་ངི་སེམས་ལ་སྦྱར་ཏེ་ཏེ་ནེ་ཉམས་སུ་ལེན་ཉན་ན་ནོག་མོལ་ཏེ་ནོག། ང་ཏང་གཞུང་དོན་ཚང་མ་རང་ངི་སེམས་ལ་སྦྱར་ཏེ་ཏེ་ནེ་ཉམས་སུ་ལེན་ནེད་ན་འོ་ད་ཏེ་བོ་ཏེ་ནེ་ང་ཏང་ངི་ཐ་སྙད་ཚིག་གི་རྗེས་སུ་ཏེ་ནེ་འབྲངས་ཏེ་ཀ་ནན་མ་ཏེ་ནེ་ཏེ་བོ་ཀ་དོན་དག་ངོ་མ་བོའི་ཀ་ལེབ་ཏེ་ནོག་མོལ་ཏེ་ནོག། ད་ཞུ་ཅེས་དོན་དག་པོ་ཧ་ལ་ལེ། ཐ་སྙད་ཚིག་གི་རྗེས་འབྲངས་ན་ད་གྲུབ་མཐའ་ངན་པ་ལུས་པ་ཞུ་ཁན་བོ་ད་ཏེ་ནེ་གྲུབ་མཐའ་ཞུ་ཁན་བོ་ང་ཏང་དག་ས་ལྟ་གྲུབ་པ་ཞུ་སྟེ་འདུག་པ་ཧ་ལ། ཏེ་ནེ་ལྟ་གྲུབ་སྨྲ་བའི་ལུགས་ཞུས་ཏེ་ལྟ་གྲུབ་ཧ་ལ་ལེ། ད་ལྟ་བ་དང་གྲུབ་མཐའ་ངན་པ་ཞུ་ཅེས་པོ་ཏེ་ནེ་ང་ཏང་མ་དག་པ་ནོར་ཏེ་ཡོད་ཁན་ཧ་ལ། ཏེ་ནེ་ལྟ་བ་དང་གྲུབ་མཐའ་ནོར་ཏེ་ཡོད་ཁན་ཀ་བོ་ཏེ་ནེ་དག་ས་ང་ཏང་ད་ཕྱི་རོལ་པའི་གྲུབ་མཐའ་ཙོགས་མང་པོ་ཡོད་ཀྱག་པ། ད་ཏེ་གྲུབ་མཐའ་ངན་པ་བོ་ནེ་བསླུས་ཏེ་འཁྲུལ་བཅུག་སྟེ་ཧ་ལ་ལམ་ནོར་དུ་བཏང་སྟེ་ ད་ཡོད་དེ་སྐབས་སུ་ཏེ་ནེ་ང་ཏང་གྲུབ་མཐའ་ངན་པའི་རིགས་ལ་ད་ང་ཏང་ཅི་ཡོད་ཀྱག་ལེ། དཔེར་ན་ཕྱི་རོལ་པའི་གྲུབ་མཐའ་ངན་པ་ཀའོ་ང་ཏང་གྲངས་ཅན་པ་ཞུ་ཁན་ཙོགས་ཧ་ལ་ལེ། གྲངས་ཅན་པ་ཏེ་ནེ་ཚངས་པ་ཞུ་ཁན་ཙོགས། བྲཧ་མ་ཁྱབ་འཇུག་ཞུ་ཁན་ཙོགས། ཧ་ལ་བིཤ་ནུ་ཏེ་ནེ་གཅེར་བུ་པ་ཞུ་ཁན་པོ་ཚང་མ་ཕྱི་རོལ་པའི་གྲུབ་མཐའ་ཨིན་ཀྱག་པ་ལེ། ཀའོ་ནང་པའི་གྲུབ་མཐའ་ནི་མེན་ཁན་ཕྱི་རོལ་པའི་ད་ཁོང་ནི་སྒྲུབ་ཚུལ་ཚང་མ་ཅི་ཡོད་ཀྱག་ཟེར་ན། ཕྱི་རོལ་པའི་གྲུབ་མཐའི་ནང་ང་ཏེ་ནེ་ང་ཏང་རྟག་པར་སྨྲ་བ་ཆད་པར་སྨྲ་བ་མུ་སྟེགས་ཅན་གཞན་པ་དྲག་པོ་ཞུ་ཁན་ཏུག་མང་པོ་ཡོད་ཀྱག་པ། ཏེ་ནེ་རྟག་པར་སྨྲ་བ་ཟེར་ཁན་པོ་ང་ཏང་ཨིན་ཊར་ནལ་ལིསྟ་ཟེར་ཅེན་པ། ཀའོ་ཏེ་ནེ་འཇིག་རྟེན་པོ་རྟག་པ། འཇིག་རྟེན་པོ་མ་ནེ་རྟག་པ་ཨིན་ནོག། ཞིག་མ་ནེ་མི་ཞིག་ཅེས་ཨིན་ནོག་ཟེར་ཁན་ནི་ཏེ་ནེ་བསམ་བློ་སལ་ཁན་ནི་ཡང་གྲུབ་མཐའ་ཞིག་ཡོད་ཀྱག། ཏེ་ནེ་གྲུབ་མཐའ་ངན་པ་ཨིན་ནོག་མོལ་ཏེ་ནོག། ད་ཏེ་གྲུབ་མཐའ་བོ་ང་ཏི་ནང་པའི་གྲུབ་མཐའ་མ་ནོག་མོལ་ཏེ་ནོག། ཏེ་ཆད་པར་སྨྲ་བ་ཟེར་ཁན་པོ་ང་ཏང་ནི་ཧ་ལིསྟ་ཟེར་ཅེན་ནི་ཧ་ལིསྟ་ཧ་ལ། ཀའོ་ང་ཏང་ཤི་སྟེ་སྟིང་ནེ་ཅང་མེད་ཟེར་ཁན་ཡ་ནི་ལས་རྒྱུ་འབྲས་ལ་མི་རྩི་ཁན་ཟེར་ཏེ་ནོག་ཧ་ལ་ལེ། ལས་རྒྱུ་འབྲས་མ་ནེ་ཁ་མི་ནན་ཁན་པོ། ད་ཡུལ་ན་མ་ནེ་གྲུབ་མཐའ་བོ་ལ་མང་པོ་བཞུགས་ཡོད་ཀྱག་ཧེ་ལེ། ད་ང་ཏང་ཆུང་ཆུང་ཞིག་ག་ལེ་ཨ་ལ་གྲུབ་མཐའ་ངན་པ་བཞུགས་པ་དོ་ཞུ་ཡ་ནོག་ཧ་ལ་ལེ། དཔེར་ན་ཆད་པར་སྨྲ་བ་ཞུ་ཁན་པོ་ང་ཏང་རྟག་ལྟ་དང་ཆད་ལྟ་ཟེར་ཁན་པོ་ཧ་ལ་ལེ། ཏེ་ནེ་ད་རྟག་ལྟ་དོ་ནོག་འཇིག་རྟེན་རྟག་པ་ཨིན། པར་མ་ནེནཊ་ཨིན། མི་ཞིག་ཅེས་ཨིན་ཟེར་ཁན་ནི་དོན་དག་ཅིག་ཨིན་ཀྱག། ཆད་པར་སྨྲ་བ་ཟེར་ཁན་པོ་ནི་ཧ་ལིསྟ་པོ་ཅི་ཨིན་ཀྱག་ཟེར་ན། ཏེ་ནེ་ང་ཏང་ཤི་སྟེ་སྟིང་ནེ་ཡང་སྐྱེ་རྒྱུ་མེད་ཅང་མེད་ཟེར་ཁན། དཔེར་ན་ང་ཏང་ཏེ་བོ་ནང་པའི་ནང་ཏེ་བོ་སྐྱོད་པ་ལས་རྒྱུ་འབྲས་ལ་ཏེ་ནེ་མ་ནེ་རྨོངས་པ་ལས་རྒྱུ་འབྲས་མ་ནེ་མེད་ཁན་ལས་རྒྱུ་འབྲས་ཁ་མ་ལེན་ཁན་མོལ་ཏེ་ནོག། ནང་པའི་ལས་རྒྱུ་འབྲས་ལ་ཁ་མ་ལེན་ན་ཏེ་ནེ་ནང་པ་འགྱུར་ར་མེད་ཀྱག་པ་ཧ་ལ་ལེ། ཏེ་ནེ་མུ་སྟེགས་ཅན་ཟེར་ནོག་ཧ་ལ་ང་ཏང་ལེ། ཧེ་ཊེ་རོ་ཌོག་སི་ཟེར་ཅེན་པ་ཡ་ཨེགས་ཊ੍ರೀ་མིསྟ་ཏང་ཞུ་ཡ་ནོག་པ། ཁོང་ཅི་ནོག་ཟེར་ན་ཏེ་ནེ་ལོག་པའི་ལྷ་ཧ་ལ། དཔེར་ན་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཀུན་ཏེ་ནེ་ཁོང་ནི་སྐྱབས་གནས་སུ་འཛིན་ན་མེད་ཀྱག་ལེ། འོ་ལེ། འོ་ཏེ་ཚང་མ་ཏེ་ནེ་ཅི་ཨིན་ཀྱག་ཟེར་ན་གྲུབ་མཐའ་ངན་པ་ཨིན་ཏོག། ཏེ་ནེ་ང་ཏང་གཞན་པ་དྲག་པོ་ཟེར་ཁན་ཅིག་ཡོད་ཀྱག་ཡང་ཅིག་ཅིག། ཏེ་ཅི་ནོག་ཟེར་ན། ཕི་ལོག་གི་དངོས་པོ་ནང་སེམས་པ་ཡར་རྒྱས་མ་བཏང་ཕི་ལོག་གི་དངོས་པོ་རྐྱང་ཀ་ལ་ཞེན་ཏེ་འདུག་ཀྱག་ཆགས་ཏེ་འདུག་ཀྱག། ཏེ་བོའི་ཀ་མང་ཆེ་ཅིག་ལྟ་སྟེ་འདུག་ཀྱག། འོ་ད་འོ་ཏེ་ཚང་མ་ཏེ་ནེ་ཅི་ནོག་ཟེར་ན་ང་ཏང་གྲུབ་མཐའ་ངན་པ་ཨིན་ནོག་ཧེ་མོལ་ཏེ་ནོག། དག་ས་ང་ཏང་ལེ་ཐ་སྙད་ཚིག་གི་རྗེས་འབྲང་ན་གྲུབ་མཐའ་ངན་པ་བསླུས་པ། ད་ང་ཏང་ནང་པའི་ནང་ཨིན་ན་ཡང་ང་ཏང་སེམས་ཙམ་པའི་ཏེ་ནེ་ང་ཏང་སེམས་ཙམ་པའི་ཏེ་ནེ་ཐལ་ལྟ་དང་ཕྱི་དོན་མེད་ཟེར་ཁན་ཙོགས་ཧ་ལ་ལེ། ཏེ་ནེ་དབུ་མ་པའི་ཐལ་ལྟ་དང་ཏེ་ནེ་སྟོང་ཉིད་ལོག་པར་རྟོགས་པ་ཟེར་ཁན་དང་ཏེ་ནེ་ང་ཏང་རང་སྟོང་ཕྱོགས་ལེན་ཟེར་ཁན་ཏེ་ནེ་གནས་ལུགས་ཀུན་ཏེ་ནེ་ལོག་པར་རྟོགས་པ་ཞུ་ཁན་ད་ཏུག་ཡང་ནང་པའི་ནང་མང་པོ་ཞིག་ཡོད་ཀྱག། ད་མ་ནེ་ཞུ་ཤེས་ཤེས་མ་ཁག་པོ་འདུག། ང་ཏང་ཤེས་ཁན་མང་ཉུང་ཅིག་ཉུང་ཅིག་ཞུས་བཏང་སྟེ་ན། ད་ཏེ་གྲུབ་མཐའ་གུན་ནི་ང་ཏང་བསླུ་ཚུལ་བོ་ཟེར་ན་བསླུ་ཚུལ་ཟེར་ན་ང་ཏང་མགོ་སྐོར་བཏང་སྟེ་བོར་ཅེས་ཧ་ལ། ཏེ་ནེ་ལྟ་བའི་སྒོ་ནེ་བསླུ་ཅེས། ད་ལྟ་བའི་སྒོ་ནེ་བསླུ་ཅེས་པོ་ཅི་ཨིན་ཀྱག་ཟེར་ན་ཡང་དག་པའི་ལྟ་བ། ཡང་དག་པའི་ལྟ་བ་ནས་ཏེ་ཏེ་ཡང་དག་པའི་ད་ཨི་བོ་ད་བོར་ཚར་ལེ། ད་ཡང་ལྟ་བའི་ལོག་པར་བསླུ་བ། ཏེ་ནེ་ང་ཏང་སྒྱུ་མ་ལྟ་བུའི་ལྟ་བ་བསླུ་བ་ཟེར་ཁན་ད་ངོ་བོ་ཉིད་མེད་པའི་རྟོག་པ་ལོག་ཏུ་འགྲོ་ཟེར་ཁན་ཚང་མ་ཨིན་ནོག་ཧ་ལ། ད་ཉམས་ལེན་ལོག་པར་བསླུ་བ་དང་ཉམས་ལེན་ང་ཏང་པྲེག་ཊིས་ཀ་ཡོང་ཟ་ནེ་ཏེ་བོ་ང་ཏང་ཡང་ཉམས་ལེན་བོ་མགོ་ལོག་ག་ང་ཅ་ཅི་ཡོད་ཀྱག་ཟེར། དཔེར་ན་ང་ཏང་ཞི་གནས་དང་ལྷག་མཐོང་གུན་ཏེ་ནེ་ལོག་པར་སྒོམ་ཅེས། མགོ་ལོག་ག་སྒོམ་ཅེས། ཏེ་ནེ་ང་ཏང་ཏེ་བས་ན་ཏེ་ནེ་ཐབས་ཤེས་ཟུང་འཇུག་གི་ལམ་ནོར་ཏེ་སྒོམ་ཅེས། ཏེ་ནེ་ང་ཏང་ཕ་རོལ་ཏུ་ཕྱིན་པའི་ཉམས་ལེན་ལ་ཏེ་ནེ་ང་ཏང་ལོག་པར་ལྟ་བ་ཟེར་ཏེ་ནང་ཡང་པད་ལ་མང་པོ་ཡོད་ཀྱག་པ་ཧ་ལ། འོ་ཏེ་ཚང་མ་ང་ཏང་བསླུ་ཅེས་ཀ་ཟུག་བསླུ་ཟེར་ན་ང་ཏང་པད་སྐྱོན་བཏང་སྟེ་བསླུས་ཏེ་ཧ་ལ། ཏེ་བསླུ་བའི་རྒྱུ་རྐྱེན་ནང་ཏེ་ནེ་ང་ཏང་ཀ་ཟུག་ག་ཅི་ག་ཅོ་དགོས་ཟེར་ན་ཤེས་རབ་ཀྱི་མིག་མ་གསལ་བ་ཧ་ལ། ཤེས་རབ་པའི་མིག་པོ་ཏེ་ནེ་ང་ཏང་གསལ་པོ་མེད་ན་ཡ་བླ་མ་དམ་པ་ལ་ཏེ་ནེ་ང་ཏང་མ་བསྟེན་ན་ཏེ་ནེ་རང་གི་ང་རྒྱལ་དང་ཆགས་སྡང་ཧ་ལ། ཏེ་ནེ་ང་ཏང་གཞུང་ཆོས་སི་ཏེ་ནེ་གཞུང་ལུགས་ཚང་མ་མ་ཚང་ང་ཏེ་ཟུག་ག་བཞག་སྟེ་ཏེ་ནེ་ང་ཏང་བསླུས་ཏེ་ནོག་མོལ་ལ་ནོག། འོ་ཏེ་ཡི་བསླུས་ཁན་གུན་གྲུབ་མཐའ་ངན་པ་བསླུས་ཁན་གུན་ད་ཅི་ཨིན་ཀྱག་ཟེར་ན་ཏེ་ནེ་འོ་ཏེ་གྲུབ་མཐའ་ངན་པ་བསླུས་པའི་སྐབས་སུ་ཏེ་ནེ་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་མོལ་ལ་ནོག་ད་ལེ། སུ་ཡ་ཞུས་ཀྱག་ཟེར་ན་རྗེ་བཙུན་སྒྲོལ་མ་མོལ་ལ་ནོག། ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ལྷ་མོ་སྒྲོལ་མ་ལ་ཏེ་ནེ་ང་ཏང་སྐྱབས་སུ་ཆ་དགོས་ས་ནོག་ཧེ་མོལ་ཏེ་ནོག། ལྷ་མོ་སྒྲོལ་མ་ལ་སྐྱབས་སུ་འགྲོ་སྟེ་ཏེ་ནེ་སྒྲོལ་མ་ནི་ང་ཏང་ཤེས་རབ་ཀྱི་མཚན་ཉིད་ཨིན་ནོག་པ་ལེ། རྗེ་བཙུན་སྒྲོལ་མ་ནི་ཏེ་ནེ་ཤེས་རབ་ཀྱི་རང་བཞིན་ཏེ་བོ་མོལ་ལ་ནོག། གོ་མ་གོ་མ་ང་དྲང་དོན་དང་ངེས་དོན་ནི་ནང་ཏེ་བོ་མོལ་ཏེ་ཡོང་ཅན། ཏེ་ནེ་ཅི་ག་རྗེ་བཙུན་སྒྲོལ་མ་ནི་ཏེ་ནེ་མ་ནེ་ཏེ་ནེ་འཕགས་བཞི་སྐྱེད་པའི་ཡུམ་ཟེར་ནོག་ཧ་ལ། འཕགས་བཞི་སྐྱེད་པའི་ཡུམ་དེ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་མའི་བསྔོ་བ་དེ་ནི་ཐོག་མ་མེད་པ་ནས་སངས་རྒྱས་ཏེ་ནོག་ཞུ་མཁན་ཅིག་ཡོད་ཀྱག། ཅིག་ཅིག་དེ་ནི་གཉིས་པ་བོ་དེ་བོ་ཡིན་ནོ་དོན་དམ་དུ་ནོག། དེ་ཀུན་རྫོབ་ཏུ་ནི་དེ་ནི་ང་ཏང་རྒྱལ་པོའི་བུ་མོ་ཡེ་ཤེས་ཟླ་བའི་དེ་ནི་སྐུར་དེ་ནི་ང་ཏང་མིའི་ཚུལ་དུ་གཟུགས་དེ་བོ་ང་ཏང་ཀུན་རྫོབ་ཏུ་ཡིན་ནོག་མ་གཏོགས་དེ་ནི་དྲང་དོན་དང་ངེས་དོན་གཉིས་ཀའི་ནང་དེ་ནི་ད་ཅིག་དཔེར་ན་དེ་ནི་རྗེ་བཙུན་སྒྲོལ་མ་ནི་ཡེ་གདོད་མ་ནས་དེ་ནི་དག་ས་ང་ཏང་ཤེས་རབ་ཀྱི་ཕ་རོལ་ཏུ་ཕྱིན་མའི་དེ་ནི་ངོར་ཡིན་མོལ་མཁན་པོ་དེ་ཟུག་ང་ཏང་དེ་ནི་ཞུ་བ་ནོག་ཧ་ལ། དེ་བོ་ང་ཏང་གསུང་ང་ནོག། སྐྱོད་པ་སང་འོ་དེ་བས་བཞག་སྟེ་དེ་ནི་དག་ས་ང་ཏང་རྗེ་བཙུན་སྒྲོལ་མ་དག་ས་ང་ཏང་ཅི་ཞུ་ནོག། རྗེ་བཙུན་སྒྲོལ་མ་བོ་དེ་ནི་ང་ཏང་ཨི་གྲུབ་མཐའ་ཚང་མའི་ཀ་ནས་གྲུབ་མཐའ་ངན་པ་ལུས་པ་ལ་དེ་གྲུབ་མཐའ་ཚང་མའི་ང་ཏང་ངན་པ་གུན་ནི་དཔེར་ན་ང་ཕྱི་རོལ་པའི་གྲུབ་མཐའ་རྟག་པར་སྨྲ་བ་ཆད་པར་སྨྲ་བ་མུ་སྟེགས་ཅན་དང་གཞན་པ་དང་དེ་ནི་ན་ང་ཏང་ནང་པའི་གྲུབ་མཐའི་ནང་དེ་ནི་ང་ཏང་སེམས་ཙམ་པ་དང་ད་དེ་དབུ་མ་པ་དང་དེ་བོ་ན་ཡང་གྲུབ་མཐའ་གུན་ནི་ན་རང་རང་འདོད་ཚུལ་མང་པོ་ཡོད་ཀྱག་པ། འོ་དེ་བོ་ནི་ང་ཏང་ལུས་ཏེ་ན་དེ་བོ་ན་ང་ཏང་མགོ་འཁོར་ཏེ་ན་འོ་དེ་བོ་དེ་ནི་ཡུམ་ཡང་དག་གི་ལྷ་མོ་ཉེ་རང་སྐྱབས་པ་མཛད་མོལ་ཏེ་ནོག་ད་ལེ། ཡུམ་ཞུ་ཅེས་པོ་ད་ང་ཏང་ཨི་ཀ་ཅི་ནོག་ཟེར་ན་ཡུམ་ང་ཏང་མ་ཡིན་ནོག་པ་ཧ་ལ་ལེ། ཕ་རོལ་ཏུ་ཕྱིན་མ་ཞུ་བ་ནོག་ཡུམ། ཡང་དག་པ་ཟེར་ན་མ་འཁྲུལ་པ་དང་པ་དམ་པ་མ་ནི་ཧ་ལ་ལྷ་མོ་ནི་དེ་ནི་རྗེ་བཙུན་སྒྲོལ་མ་ཁོང་རང་མོལ་ཏེ། སྐྱབས་སུ་གསོལ་ཟེར་ན་ནི་དེ་ནི་སྐྱབས་སུ་འགྲོ་བ་དེ་ནི་ང་ཏང་གསོལ་ལམ་གསོལ་བ་བཏབ་སྟེ་ནོག་མ་གཏོགས་ད་ཡུམ་གྱི་ཁྱད་པར་རང་ང་ཏང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་དེ་ནི་སངས་རྒྱས་ཐམས་ཅད་ཀྱི་ཡུམ་མོལ་ལ་ནོག་ཧ་ལ་ལེ། དེ་ནི་གཉིས་པ་སྟོང་པ་ཉིད་ཀྱི་ཡེ་ཤེས་ཟེར་ནོག། ཆོས་ཐམས་ཅད་ཀྱི་ངོ་བོ་ཉིད་ཟེར་ནོག་ལེ། དེ་ནི་མཁའ་འགྲོ་མ་ཆེན་མོ་ནོག། ཤེས་རབ་ཀྱི་མཚན་ཉིད་ཁོང་ནི་སྟོན་ཀྱག་ལེ། ད་དེ་ཙོགས་ལ་དེ་ནི་ང་ཏང་ཡང་དག་པར་ཞུ་མཁན་པས་ན་དེ་ནི་མ་འཁྲུལ་པའི་ཤེས་རབ། དེ་ནི་ལོག་པའི་རྟོག་པ་མེད་མཁན་ཞུས་ཏེ་ནོག། དེ་ནི་ང་ཏང་ཡང་དག་པའི་ཀུན་རྫོབ་ཞུ་ནོག་ཧ་ལ། ཀུན་རྫོབ་ཀྱི་བདེན་པ་ཡང་དག་པ་ཡིན་མཁན་ཅིག། དེ་ནི་ང་ཏང་ཡང་དག་དོན་དམ་ཞུ་ནོག། དོན་དམ་བདེན་པའོ་དེ་ནི་མ་འཁྲུལ་ལ་ཞུས་ཏེ་ནོག། ད་ལྷ་མོ་ད་ཁོ་རང་རྗེ་བཙུན་སྒྲོལ་མའི་ལྷ་མོའི་ཁྱད་པར་པོ་ནི་དེ་ནི་སྒྲོལ་མ་ལྗང་ཁུ་ཀའོ་དེ་ནི་འཇིགས་པ་བརྒྱད་ལ་སྒྲོལ་མཁན། འཇིགས་པ་བརྒྱད་ལ་ང་ཏང་སྒྲོལ་བཅུག་ག་མཛད་མཁན། ཤེས་རབ་ཀྱི་རྣམ་འཕྲུལ། དེ་ནི་རིག་པའི་མཚན་ཉིད་པོ་ཡིན་ཀྱག། དེ་ནི་ཐུགས་རྗེའི་བྱ་བ་ནི་སེམས་ཅན་གྱི་དོན་བྱེད་མཁན། འོ་དེ་ཚང་མ་དེ་ནི་ང་ཏང་ཡོད་ཀྱག། དཔེར་ན་གྲུབ་མཐའ་ངན་པ་ལ་སྐྱོབ་པ་དང་ལོག་པའི་ལྟ་བའི་མུན་པ་སེལ་བ་དང་དེ་ནི་འཁྲུལ་པའི་འཁྲུལ་ཀ་ནས་དེ་ནི་རྟོག་པ་ཚང་མ་འགྲོལ་བ་དང་དེ་ནི་ཤེས་རབ་ཀྱི་མིག་གསལ་པོ་གསལ་ལ་མཛད་མཁན། འོ་ད་དེ་ན་ཙོགས་ལ་ཚིག་ཙམ་གྱིས་དེ་ནི་སྐྱོན་ལ་སྐྱོབ་པ་ནི་ཐ་སྙད་ཀྱི་ཚིག་ཙམ་ལ་ཆགས་པ་སེལ་བ། དེ་ནི་ང་ཏང་དོན་དང་ཚིག་གཉིས་ཀ་ཟུང་དུ་འཇུག་སྟེ་ང་ཏང་འབྱོར་བཅུག་ག་མཛད་མཁན། དེ་ནི་རྟོགས་པ་ངེས་པར་སྐྱེ་བར་བྱེད་པ། འོ་དེ་ཚང་མ་དེ་ནི་ང་ཏང་ཅི་ཡིན་ཀྱག་ཟེར་ན་དེ་ནི་ཡུམ་རྗེ་བཙུན་སྒྲོལ་མའི་དེ་ནི་ང་ཏང་ཡུམ་རྗེ་བཙུན་དེ་ནི་ལྷ་མོ་ཉེ་རང་སྐྱབས་སུ་གསོལ་ཞུ་ཅེས་དེ་ནི་ང་ཏང་ཅི་ན་ཤེས་རབ་ཀྱི་མིག་སྦྱིན་པར་མཛད་པ་ལོག་པའི་ལྟ་བ་ལ་སྒྲོལ་མོལ་མཁན་ཚང་མ་དེ་ནི་ང་ཏང་སུའི་ཞུས་ཏེ་ཡིན་ཀྱག་ཟེར་ན་ད་འོ་ད་རྗེ་བཙུན་སྒྲོལ་མ་ཁོང་རང་ང་མོལ་ལ་མཛད་དེ་ནོག། ད་དེའོ་ཀ་ཟུག་ག་ང་ཏང་སྒྲོལ་བཅུག་ག་མཛད་ཟེར་ན་དེ་ནི་སྒྲོལ་བཅུག་ག་མཛད་ཅེས་པོ་ཁོ་རང་ཤེས་རབ་ཀྱི་མིག་གསལ་ལ་མཛད་དེ་དེ་ནི་ལོག་པའི་ལྟ་བ་སྒྲོལ་བཅུག་ག་མཛད་དེ་དེ་ནི་ཡང་དག་པའི་ལམ་ཉེ་རང་སྟན་ན་མཛད་དེ་མོལ་ཏེ་ནོག། ད་དེ་ཀ་ནི་ང་ཏང་འབྲས་བུ་ཙོགས་པོ་ཅི་ཡོད་ཀྱག་ཟེར་ན་ད་ཁོང་ལ་སྐྱབས་སུ་གསོལ་ན་འབྲས་བུ་དེ་ནི་ང་ཏང་ཤེས་རབ་ཡེ་ཤེས་འཕེལ་ལེད་ཀྱག་ང་ཏང་ལེ། དེ་ནི་གྲུབ་མཐའ་ཡང་དག་པའི་གྲུབ་མཐའི་ནང་ང་ཏང་བཞུགས་སེད་ཀྱག། དེ་ནི་སངས་རྒྱས་ཀྱི་གོ་འཕང་ཐོབ་ཡོད་ཀྱག། སྐྱོད་པ་སང་འོ་ཡུ་དེ་ནི་རྗེ་བཙུན་དེ་ནི་སྐྱབས་བདུན་མ་སྒྲོལ་མ་སྐྱབས་བདུན་མའི་དེ་ནི་གསོལ་འདེབས་པའི་སྙིང་པོ་ཙོགས་པོ་དེ་ནི་དད་པ་དང་ཡིད་ཆེས་སི་དེ་ནི་སྒོ་ནས་ང་ཏང་གསོལ་བ་བཏབ་ན་འོ་ད་འོ་ཟུག་ཞིག་ཡིན་ཀྱག་ཞུ་ཡ་ནོག། སྐྱོད་པ་སང་ད་བདེན་པའི་དེ་ནི་ང་ཏང་གྲུབ་མཐའི་ནང་ཆ་ན་ནི་མ་ནེ་མ་ནེ་མང་པོ་མ་ནེ་མགོ་རྙོག་པོ་ཡོད་དེ་འདུག། ད་ང་ཏང་ཤེས་མཁན་ཙོགས་པོ་ཏུག་ཞིག་ཞུས་ཏེ་ཇུ་ལེ། ཐུགས་རྗེ་ཆེ། ད་རུང་ང་ཏང་ཚིགས་བཅད་བཞི་ཡོད་ཀྱག། དེ་ནི་སྐྱབས་བདུན་མ་དེ་ནི་དེ་ཀ་ནི་ང་ཏང་ཚར་ཏེ་ནོག་ཧ་ལ་ལེ། ཡ་ཇུ་ལེ།